ພໍແລ້ວ ເຜັດຫຼາຍ. ເສັດເປັນທີ່ຮຽບຮ້ອຍ. ແຊບ ພີ່ນ້ອງເອີຍ. ໂອ້ ໄດ້ສະໄດ້ມືດຄືເລີຍ. ມາໃຫ້ພີ່ໃຫ້ນ້ອງເຫັນນຳແດ່. ນີ້ ໂອ້ຍ ປາຮ້າສັບ ປາຮ້າສັບ ສູດເຈ້ຈຽບຈ້າພີ່ນ້ອງ. ໜຽວຕຸ້ຍໆ ໂອ້ຍ ແຊບແທ້ໆເດີຈ້າ. ແຕ່ວ່າກິ່ນເພິ່ນເນາະ ກິ່ນເພິ່ນໂອເຄຢູ່ ໃຊ້ໄດ້ຢູ່ ກິ່ນ ຈັກມັນກິ່ນປາຮ້າ ຫຼື ກິ່ນອີ່ຫຍັງແຫຼະ ຄືປ້າບົວວ່ານັ້ນແຫຼະ ພີ່ນ້ອງເອີຍ. ຢວນຍົວ ໜ້ານ້ຳລາຍໄຫຼ. ໂອ້ຍ ຫອມເດ້ພີ່ນ້ອງເອີຍ ຫອມເດ້. ຫງາຍຕຶ້ມ ເອີຍ ແຊບດີເລີຍ. ແມ່ນບໍ່ຈຽບ? ຫອມປາແດກອີ່ຫຼີດີບໍ່? ແຊບດີເລີຍ. ດຽວວ່າບໍ່ທັນອາບນ້ຳ. ນັ້ນ ອາບແລ້ວ. ຫອມນະເຮີ້ຍ ຜັກບົວນີ້ນະ ກອງໃສ່ຕັກໄວ້ ແລ້ວກໍນັ່ງງະປອກຢູ່. ບໍ່ກິນນຳດອກ. ໂຕຊິກິນຢູ່. ບໍ່. ເຈົ້າຈະເຮັດເອງ ເອງຈະເຮັດໂຕຈ້ຳເດີ. ເອີ ປາຮ້າສັບ ສູດເຈ້ຈຽບ ພີ່ນ້ອງ. ສົງໄສຢູ່. ແຊບ ແຊບກະ. ພົບກັນອີກຮອບຈ້າພີ່ນ້ອງ ຢູ່ຖຽງໄຮ່ຖຽງນາຄືເກົ່າຄືເດີມຈ້າພີ່ນ້ອງຈ້າ. ຈ້າ. ຊິມດູ. ໂອ້ຍ ໄຟກະດັບ ແບັດກະເບິດພີ່ນ້ອງ ເຮັດຈັ່ງໃດລະບາດນີ້ຮະ? ພໍແລ້ວ. ສ່ວນເພື່ອນສາວແກ່ເມັດກະຖິນພີ່ນ້ອງນີ້ ບໍ່ມີຫຍັງເຮັດກັນລະເດ້. ກະຖິນມັນແກ່ພໍດີແລ້ວນີ້ ເສຍດາຍ ແກ່ໃສ່ຕູ້ໄວ້ເນາະເນາະ. ເອົາໄວ້ເພື່ອຢາກຊຸມຢາກແຊວຕຳ ກະກິນເລີຍຈ້າ ຈ້າ ຈ້າ ຈ້າ. ສ່ວນພໍ່ແມ່ພອນ ພັກຜ່ອນລະຈ້າ. ຫາກະປຸກກະບໍ່ມີ. ວ່າບໍ່ຂຶ້ນເອົາ ບໍ່ມີນະ. ຄືໄປຫາກະປຸກມາໃສ່ກ່ອນ. ອັນນີ້ພີ່ນ້ອງ ພັກຜ່ອນແລ້ວ ໂອ້ ເພິ່ນເຮັດຫຍັງເພິ່ນ. ແດດຮ້ອນແລ້ວ. ຂອນໄປແລ້ວພີ່ນ້ອງ ຂອນແລ້ວ. ບໍ່ພໍຊ້ຳ. ບໍ່ພໍ ຊິໄດ້ໄປຊື້ມາຕື່ມ ກະພໍດີລະ. ຖືກຕ້ອງ. ໃຫ້ອັນ ໄປຄ່ຳບໍ່? ພັກໃຫ້ລູກຊາຍເພິ່ນໄປເບິ່ງບັ້ງໄຟແລ້ວພີ່ນ້ອງ. ວ່າໂຕຊິໄປຄ່ຳບໍ່ ບັນຊຸມໂຕເຂົ້າຫັ້ນນະ. ໃສ່ກະປຸກ ໃສ່ຖົງໄວ້ກ່ອນເຮີ້ຍ ໃສ່ຖ້ວຍກະໄດ້ຈ້ະ. ດຽວຄ່ອຍ ຄ່ຳມາກ. ພໍແລ້ວ. ໃສ່ ລ້າງກ່ອນ. ເຮີ້ຍ ຊິຝາກຊື້ຢ່າງຍັງພົມບອກນະ. ຖຽງໄຮ່ຖຽງນາ ເອີຍ ຂຽວຊຸ່ມແລ້ວໄດ໋ພີ່ນ້ອງ ບາດນີ້. ໃຫ້ແນ່ ອັນໂຕກ້ອງ 40 ບາດ ສີ່ດຳ. ຖົງນີ້ໃຊ້ບໍ່ໄດ້ມີຖົງຄືກັນແຫຼະ. ຖົງກອບແກັບເຮົານີ້ແຫຼະ ເກັບໄວ້ກ່ອນ ເອົາມານັ່ງແກະກະຖິນກັນໄວ້ບາດນີ້. ຈັກໜ່ອຍຊິຫາແນວມາຊຸມມາແຊວກັນ ສາມເອື້ອຍນ້ອງ ສາມສ່ຽວ ໃຫ້ຫິວຊະກ່ອນ. ຕອນນີ້ຍັງບໍ່ທັນໄດ້ຫິວປານໃດ. ໃສ່ແຫຼະ ໄຟເບິດແລ້ວບໍ່? ຍັງ. ໂອ້ ຄ້າງໝໍ້ຕົ້ມເຂົ້າປຸ້ນໄວ້ກ່ອນຄັນນັ້ນນະ. ໂອເຄ ໂອເຄ ມາປ້າບົວ ເກັບໄຟໃສ່ກ່ອນ. ຕົ້ມເຂົ້າປຸ້ນແຫ້ງ. ເກັບຖ່ານໃສ່ຈັບ. ເດີ ສຽບຖ່ານໄວ້ກ່ອນ. ເອີ ໄດ້ ຮະ ສຽບໄປລູກ. ນ້ຳ ມີນ້ຳ. ໃຫ້ບັກຫຳບີກເອົາຖົງເຂົ້າປຸ້ນແຫ້ງລົງມາໃຫ້ຂ້ອຍເດີ ທາງຫຼັງນະ ທາງຫຼັງແຜງໄຂ່ນັ້ນ. ໃຫ້ມັນໃຫ້ເອົານັ້ນນຳແມ່ ກະປຸກກະເປິກນະ ລົງມາໃສ່ນີ້. ບໍ່ມີກະປຸກກະຖົງໃສ່ກ໋ວຍຕຽວນັ້ນ ກັບຢາງ ຖົງໃສ່ອັນ ຖົງໃສ່ໃສ່ກ໋ວຍຕຽວນັ້ນ ກັບຢາງຮັດມາ ສອງຖົງເດີເຮີ້ຍ ຖົງໃສ່ໃສ່ກ໋ວຍຕຽວນະ. ເອີ ສັ່ງກັນ ມັນຈັ່ງບໍ່ໄດ້ຍ່າງຂຶ້ນຍ່າງລົງ ໃຫ້ນ້ອງບິກເປັນເດັກເດີນເອົາເນາະ ພີ່ນ້ອງ. ເຮີ້ຍ ໄຟມາແລ້ວ ແຊັດມາບອກທັນທີແດ່ເດີ ຢ່າລືມສາກແບັດສຳຮອງໃຫ້ພ້ອມ. ສັ່ງຄົວນະ ສັ່ງໃຫ້ ສັ່ງກ໋ວຍຕຽວ. ສັ່ງແລ້ວກະສັ່ງ ແລ້ວກະສັ່ງ ບໍ່ສັ່ງເຮັດຈັ່ງໃດຊັ້ນ ບໍ່ສັ່ງໃຜຊິເຮັດໃຫ້. ເອົາເຕີມຖ່ານນະ ຢ່າພາໂລ ຢ່າອິດສາ ປານບັກບອຍຫຼາຍເຈົ້ານັ້ນ ບັກບອຍຂະເໝນນັ້ນ. ໃຫ້ອິດສາແຕ່ຄົນ. ໃຫ້ອິດສາດຽວນີ້. ເຂົາມີຜົວເຂົາກະສັ່ງຜົວ ແຕ່ວ່າກະອິດສາ ແຕ່ວ່າ ສັ່ງໂພດ ສັ່ງໂພດ ເນາະພີ່ນ້ອງ. ໄປຫາເອົາແດ່. ເອີ ກະຫາເອົາມາແດ່ຕິ ຄັນນັ້ນກະໄດ້ ມາສັ່ງຄືປ້າບົວນີ້. ພໍບໍ່ວະ? ຢ່າເອົາມາໃຫ້ມັນສໍ້ໃສ່ກຽບເອີຍ. ນັ້ນເດ້ ນັ້ນເດ້. ເປີດໃຈ ບໍ່ຕ້ອງໃຫ້ເອົາ. ເອີ ຢູ່ເປັນໝູ່ກັນບໍ່? ຢູ່ເປັນໝູ່ກັນ. ມັນສໍ້ ມັນບໍ່ໄດ້ລຸກສວຍນະເທີ ມີຄອບມີຄົວນະ. ວ່າກັນໄປ. ເອີ ຢູ່ໂດດໆ. ມາ ຕົ້ມນ້ຳກ່ອນພີ່ນ້ອງ ຕົ້ມນ້ຳ ລໍຕົ້ມມັນເຂົ້າປຸ້ນ ເຂົ້າປຸ້ນແຫ້ງນີ້ລະ. ກາຍນີ້ ກາຍມາ ເອົານັ່ງປອກຊ່ອຍກັນ. ອຸກໃຈນຳທ່ານັ່ງ ແມ່ເລົ້າຊັດໆ ໂດດໄດ້ທ່ານັ່ງນີ້ນະ. ອີລຳຍອງ ອີລຳຍອງຄັກໆ ໂລດ. ນັ່ງຂວາມຄົກ. ປ້າດ ໂຕເຮັດໄດ້ຊິກິນເບິດອັນນັ້ນນະ. ຊິເຫຼືອບໍ່? ຫຼາຍກະເດາະກະເດາະ. ໃຫ້ແມ່ເຖົ້ານ້ອຍແດ່ເດີ. ເອີ ແບ່ງໃຫ້ລາວນຳເດີ. ປາແດກລາວເຮີ້ຍ. ປາດ ແຊບເດີ. ເລຍລວບໆ. ແຊບເດີ ແຊບເດີ. ໂອ້ຍ ໂອ້ຍ ຕາຍແລ້ວບາດນີ້. ເອີ ພີ່ນ້ອງ ບາດນີ້ແລ້ວ ພີ່ນ້ອງຊິເຊົາກິນປາຮ້າສັບ. ແຕ່ເພື່ອນສາວນີ້ເຊົາກິນແລ້ວ ຫຼຽວເຫັນກໍບໍ່ຈັກງະຈັກດິກໃສ່ນະ. ບັກໃຫຍ່ ໂອ້ ຂອດບັກໃຫຍ່ໜຶ່ງ ຈະໄດ້ຊິກິນເບິດ. ນີ້ເຂົ້າປຸ້ນແຫ້ງປ້າບົວ ນ້ອງບິກໍລົງມາສົ່ງໃຫ້ແລ້ວນະພີ່ນ້ອງ. 20 ບາດ ໄດ້ບັກເຍອະແຍະເລີຍ. ແຊບ ແຊບ ຫອມກະທຽມຄົບເຄື່ອງ. ໂອເຄ. ໂອ້ ຖຽງນ້ອຍ ແຕ່ງຢູ່ຄົວກິນຢູ່ຖຽງນານ້ອຍຄືເກົ່າຄືເດີມພີ່ນ້ອງ. ປ້າບົວຕັ້ງໄຟຊິຕົ້ມເຂົ້າປຸ້ນໄວ້ຕຳຊົ່ວກິນລະຊ້ຳເນາະ. ຄອຍຜູ້ບ່າວ ບໍ່ແມ່ນຄອຍງານ. ນີ້ ກຳລັງຕັ້ງໄຟ ຕົ້ມເຂົ້າປຸ້ນແຫ້ງຈ້າພີ່ນ້ອງ. ເອົາເທີ ເຖິງໃດແລ້ວ? ເຖິງໃດຍັງນັ່ງພັກກ່ອນ. ກະຖິນ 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 ໂອ້ຍ ງາມເດ້ພີ່ນ້ອງ. ຂາຍຈ້າ ຂາຍຖົງລະ 10 ບາດ 10 ບາດ. ນີ້ ອັນນີ້ປຸຍບໍ່? ໂອ້ຍ ເຄື່ອງປູກຂ້ອຍແດ່ນະ ຢ່າປົດລົງມາ. ໂອ້ຍ ຢ່າໄປໃສ່ໃດ ຖົງເຄື່ອງປູກຂ້ອຍໂດຍສະເພາະ. ອັນນັ້ນເດີ ຫາຊິບອກ ເຂົາໃສ່ຢາອັນນັ້ນແລ້ວ. ຊອງເມລັດພັນຕ່າງໆ ນີ້ນະ ໄປຕັ້ງໄວ້ພີ້ ບໍ່ມີອີ່ຫຍັງກິນດອກ. ແກະໆນະ ມັນຊິແລ້ວແລ້ວນະ. ໂອ້ຍ ພໍດີແລ້ວ ແກະເສັດກໍພໍດີກັບປ້າບົວຕົ້ມເຂົ້າປຸ້ນ. ແກະຊ່ອຍເທີນໃຫ້ມັນແລ້ວເລີຍ. ໂອ້ຍ ຖົງ ລໍອັນນັ້ນກ່ອນ ລໍເດັກເດີນເອົາສາຍສາກແບັດ ເອົາປັກໄຟມາໃຫ້ກ່ອນພີ່ນ້ອງ. ເດັກເດີນປ້າບົວ ເດັກເດີນປ້າບົວຈ້າ. ເອົາທັກທາຍປ້າລຸງໜ່ອຍຊິລູກ. ໂດຍ ໄປແລ້ວ ໄວໆ ໄປແລ້ວໄວໆ. ໄປແລ້ວບໍ່ ອ້າຍບອຍນະຫຳ ນະ. ເອີ ເອົາໂຕມັນໄດ້ສຽບສາມຮູນີ້ລະ. ມາ ມາພີ່ນ້ອງ ປ້າບົວສຽບແບັດໂທລະສັບກ່ອນ ແບັດເບິດກ້ຽງຄັກເລີຍ. ຕອນນີ້ໃຊ້ອີ່ເຖົ້າຢູ່ຈ້ະ. ນີ້ ໂທລະສັບຈະຢູ່ໃສ? ນີ້ ລວກເຂົ້າປຸ້ນແຫ້ງກ່ອນພີ່ນ້ອງເອີຍ. ຮະ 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 ດຽວໂທຫາເອງ. ເອີ ດຽວໂທວ່າ ໂທຢາກບອກວ່າແຈັບຊິເຂົ້າໄປເອົາຊິມແລ້ວໃຫ້ອອກມາພ້ອມແຈັບ. ກໍເລີຍໂທບອກ ພັດໂທພັດບໍ່ໄດ້. ໂອ້ຍ ຄວັນຕວດໆ ເຂົ້າປຸ້ນພີ່ນ້ອງ ເຂົ້າປຸ້ນນີ້ ປ້າບົວກຳລັງລວກ. ເສັ້ນບໍ່ໃຫຍ່ບໍ່ນ້ອຍ ພໍດີ ພໍດີ. ມັນມີສາມຂະໜາດ ເສັ້ນເຂົ້າປຸ້ນແຫ້ງຢູ່ບ້ານປ້າບົວ ມີເສັ້ນນ້ອຍໆ ແລ້ວກະເສັ້ນກາງ ອັນນີ້ໄຊກາງ ແລ້ວກະມີແບບໄຊໃຫຍ່ເນາະ. ປ້າບົວໃຊ້ໄຊກາງນີ້ ໄມ່ຊອບໃຫຍ່ເກີນ ໄມ່ຊອບເລັກເກີນ ຊອບພໍດີ ພໍດີ. ເອີ ປິດຝາໄວ້ກ່ອນພີ່ນ້ອງ ປິດຝາໄວ້ກ່ອນ. ມື້ນີ້ບໍ່ມີຜູ້ໃດມາຊຸມມາແຊວພີ່ນ້ອງ ຢູ່ກັນສາມສີ່ພີ່ນ້ອງ. ຊຸມກໍຊຸມເອງກໍໄດ້ຕົວະ. ຍາກນະ ມັນກໍບໍ່ຢາກແຊບ ມັນຕ້ອງຫຼາຍໆ. ເຈົ້າກໍເຮັດໃຫ້ແຊບນະ. ເຈົ້າເຮັດເດີ ເຈົ້າເຮັດເດີມື້ນີ້ເດີ. ຂ້ອຍຊິຖ້າກິນ ລອງເບິ່ງ ໃຫ້ເຈ້ຈຽບຕຳຊົ່ວເຂົ້າປຸ້ນໃຫ້ກິນ. ແຊບຈຳໄດ້. ຢ່າວ່ານາງອະ ໃສ່ ເອີ ຢ່າວ່າເອົາ ຂາຄາບໂຄກຕຳນະບໍ? ຍັງບໍ່ກິນນຳ. ໃສ່ປາແດກຕວງ ເພິ່ນວ່າ ຕົວເຮົາບໍ? ພໍ ກິນແລ້ວນະເຮີ້ຍ. ກິນແລ້ວນະເຮີ້ຍ ວ່າ ງົວນ້ອຍໄປບ້ານນະ. ງົວນ້ອຍ ງົວເຂົາເຈົ້າ. ເຮີ້ຍ ຢ່າມາເລັມເຂົ້າຂ້ອຍເດີ ແຮງກໍຮ້ອງກະໄດນ້ຳຝົນນີ້. ລວກແລ້ວໄດ໋ພີ່ນ້ອງ. ມາ ລວກເສັດແລ້ວ ເຂົ້າປຸ້ນປ້າບົວນີ້ພີ່ນ້ອງ. ເຂົ້າປຸ້ນແຫ້ງ ປຸ້ນແຫ້ງ. ອັນນີ້ເຂົາຮຽກວ່າເຂົ້າປຸ້ນແຫ້ງຈ້າ. ນີ້ ຢູ່ໆ ອາເຈົ້າ ໂອ້ຍ ໜຽວໜຶບຂະໜາດໃດພີ່ນ້ອງ. ເສັ້ນເພິ່ນດີ ດີສຸດ ເຈົ້ານີ້ນະ. ເຈົ້ານີ້ນະ ໂລເທົ່າໃດເຂົາຂາຍ? ບໍ່ໄດ້ຂາຍເປັນໂລເດ້ ເຂົາເຈົ້າຂາຍເປັນອັນ ຖົງບໍ່? ເອີ ຖົງລະເທົ່າໃດນີ້? ຖົງລະ 20 ບາດ. ນີ້ລວກເຄິ່ງດຽວໜຶ່ງໄດ້ບັກຫຼາຍໜຶ່ງ ຍັງອີກເຄິ່ງໜຶ່ງພຸ້ນນີ້ ຍັງອີກຕັ້ງເປັນເຄິ່ງ. ເຈ້ຈຽບລະຢ້ານບໍ່ອີ່ມ ປ້າບົວກໍຕັ້ງໄຟໃໝ່ລະນີ້ນະ ຕັ້ງໄຟໃໝ່ ຊິລວກໃໝ່ອີກຢູ່ ເພິ່ນຢ້ານບໍ່ອີ່ມ. ເພິ່ນມານທາງມາແຕ່ວັດ ກິນຫຍັງກໍບໍ່ຮູ້ຈັກອີ່ມ. ອີ່ຫຼີ ປ້ອນລູກໂປ່ງ ແມ່ນບໍ່? ເວົ້າອີ່ຫຼີບໍ່ດຽວນີ້ນະ? ລູກໂປ່ງ ເຮົາໄດ້ກິນເລີຍ. ແຮງເວົ້າແຮງຍື ແຮງຍືງເອີຍ ຄົນນະ ເຫັນແລ້ວເມື່ອຍນຳເດ້. ຝົນຕົກແລ້ວ ຖ້າມັນຊ້ຳມາອີກ ນ້ຳມາອີກ ຈັກຊ້ຳມື້ຄືນນີ້ເນາະ ບ້ານປ້າບົວກໍຊິໄດ້ເລາະປ່າຫາເຫັດຄືບ້ານຄືເມືອງເຂົາຢູ່ດອກພີ່ນ້ອງ ບໍ່ເກີນສອງສາມມື້ດອກເນາະເຮີ້ຍ ພໍເນາະ. ອີ່ຫຼີ ຖ້າເບິ່ງຊິພາເລາະພີ່ນ້ອງ ສອງສ່ຽວຈະພາເລາະເກັບເຫັດປວກຈຸ່ມໆ ງາມໆ. ແລ່ນກະລາດໄປຮອດບ້ານພໍ່ລາດບໍ່? ຮະ? ພີ່ອ້າຍນະ ແລ່ນກະລາດໄປຮອດພຸ້ນບໍ່? ໄປຫາເຫັດເພາະ. ບໍ່ໄປດອກ ປ້າບົວຂີ່ລົດບໍ່ເປັນ ໄປໃສກໍໄດ້ ຖ້າເກັບຢູ່ນຳປ່າບ້ານເຈົ້າຂອງນີ້ລະເນາະພີ່ນ້ອງ. ບໍ່ໄດ້ພວກທີມງານວ່າຊັ້ນນະ. ຫຶ? ແມ່ນບໍ່ວະ? ໃຜ? ທີມງານນ້ອງບອຍບໍ່? ເອີ ຊິແມ່ນ ໄປເບິ່ງບັ້ງໄຟ ນັດກັນເວົ້າກັນນະ ແບບເວົ້າກັນເປັນແບບ ເໝືອນແບບອີ່ຫຍັງເກາະ ໂທແຊັດຫາກັນນະເດ້ ອັນ 11 ໂມງເຄື່ອນຍ້າຍວ່າຊັ້ນ ຈຸເພິ່ນນັດກັນນະ ນ້ອງບອຍກັບເພື່ອນ. ເວົ້າປານວ່າຈຸເພິ່ນເຮັດຂະບວນການອີ່ຫຍັງນີ້ໃດ໋. ເຄື່ອນຍ້າຍບໍ່? ເອີ 11 ໂມງເຄື່ອນຍ້າຍທັນທີວ່າຊັ້ນ. ໂອ້ຍແມ່ ຈະແມ່ນຊຸມເຈົ້ານັດກັນກໍເປັນທາງການອີ່ຫຼີອີ່ຫຼໍນີ້. ອ່ະ ເສັດລຽບຮ້ອຍ ສຳລັບແກະກະຖິນ. ພໍກ່ອນ. ອູ້ ເຍອະອີ່ຫຼີຫວາ ພີ່ນ້ອງ ເບິ່ງນີ້ ທິນນ້ອຍ ທິນນ້ອຍ ທິນພື້ນບ້ານນີ້ໄດ໋ພີ່ນ້ອງ ແຊບໆໄດ໋ ເພິ່ນບໍ່ໄດ້ເຜັດ ເພິ່ນບໍ່ໄດ້ກິນແລ້ວມັນບໍ່ເຮັດໃຫ້ເຮົາຊາລີດເນາະເຮີ້ຍເນາະ. ບໍ່ເຮັດໃຫ້ປາກເຮົາຊາຫັ້ນເດ້ນີ້ ໝາກກະທິນນ້ອຍໆ ທິນພື້ນບ້ານສະໄໝແຕ່ກີ້ເດ້ນີ້ພີ່ນ້ອງ ນີ້ ທິນກະທິນລິມຮົ້ວຂອງແທ້ເລີຍເດີ ນີ້ເດີພີ່ນ້ອງ. ກະທິນລິມຮົ້ວຂອງແທ້. ອ່ະ ໄປລວກເຂົ້າປຸ້ນຕໍ່ກ່ອນ ອຳລາພາຈາກແລ້ວພີ່ນ້ອງ ພົບກັນຄລິບໜ້າຈ້ະ ຈັ່ງມາກິນຕຳເຂົ້າປຸ້ນຍົວໆນຳກັນເດີຈ້າ ພີ່ນ້ອງຈ້າ. ໄປແລ້ວຈ້າ ສະບາຍດີ. ນອນຕື່ນຊະກ່ອນຈັ່ງຊິຕຳ. ເອີ ນອນພັກຜ່ອນຕື່ນໜຶ່ງກ່ອນ.